ܗܕܝܐ ܚܙܝܢ̈ܢ ܡܘܚܒ̈ܐ ܒܬ ܗܘܚ ܒܣܗܡܐ ܕܡܠܘܐܐ ܕܚܠܩܬܐ ܕܝܢ. ܘܡܐܟ ܕܝܕܥܝܬܘܢ ܐܕܝܘܡ ܝܘܡܐ ܡܐܟ ܕܡܘܕܟܪܢ ܒܫܘܪܝܐ ܕܚܠܩܬܐ، أكيد ܒܗܘܝܐ ܠܢ ܐܪܚܬܐ ܥܡܢ ܩܕ ܡܗܓܚ ܒܣ ܕܡܠܘܐܐ ܕܝܠܗ ܐܣܝܪܐ ܒܙܕܩܐ ܕܐܬܬܐ، المرأة. أكيد ܕܐܟܝ ܟܐ ܗܘܝܐ ܡܡܨܝܬܐ ܕܐܬܬܐ، ܕܐܟܝ ܟܐ ܗܘܝܐ ܝܗܒܚ ܠܗ ܕܘܪܐ ܕܝܗ ܦܥܘܠܐ ܓܘ ܟܢܘܫܝܐ، ܡܥܒܪܬܗ ܒܫܘܩܐ ܕܦܘܠܚܢܐ، أكيد ܝܗܒܠܬܐ ܕܟܠܗ ܐܢܐ ܦܘܪ̈ܣܐ ܐܢܢܩܝ̈ܐ ܩܐ ܟܠܗ ܢܩܒ̈ܐ ܝܢ ܢܫ̈ܐ ܓܘ ܟܠܗ ܬܒܝܠ ܘܕܝܠܢܐܝܬ ܓܘ ܐܬܪܢ عراق، ܝܗܒܠܬܐ ܕܐܗܐ ܦܘܪܣܐ ܩܐܠܝܗܝ ܠܡܥܒܪܬܝܗܝ ܒܘܫ ܙܘܕܐ ܓܘ ܟܢܘܫܝܐ، ܘܝܗܒܠܬܐ ܕܐܗܐ ܕܘܪܐ ܩܐܠܝܗܝ ܡܐܟ ܕܡܘܕܟܪܢ. ܩܕ ܗܡܙܡܚ ܒܘܫ ܙܘܕܐ ܒܣ ܕܐܗܐ ܡܠܘܐܐ، أكيد ܒܬ ܡܣܬܩܒܠܚ ܥܡܢ ܐܪܚܬܢ ܡܝܩܪܬܐ ܢܘܗܐ ܐܢܕܪܝܘܣ، ܡܠܘܟܬܐ ܘܡܕܪܫܢܬܐ ܬܒܝܠܝܬܐ. ܪܒܝܬܐ ܢܘܗܐ، ܩܕܡܬܟܝ ܒܪܝܟܬܐ. ܩܕܡܬܟܝ ܒܪܝܟܬܐ ܪܒܝܬܐ. ܩܕܡܬܟܝ ܒܪܝܟܬܐ ܪܒܝܬܐ، ܒܫܝܢܐ ܒܝܟܝ طبعا ܓܘ ܚܘܪܙܢ ܣܦܪ ܕܐܬܪܐ ܘܓܘ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ. ܒܣܝܡܐ ܪܒܐ ܪܒܐ، ܚܕܝܬܐ ܕܝܘܢ ܡܢܘܟܘܢ ܐܕܝܘܡ. ܒܣܡܬܐ، أكيد ܐܘܦ ܐܚܢܝ ܪܒܐ ܝܘܚ ܚܕܝܐ ܕܗܘܝ ܠܢ ܐܗܐ ܬܦܩܬܐ ܥܡ ܐܪܚܬܐ ܡܐܟ ܕܝܟ ܝܠܗ ܝܕܝܥܬܐ ܒܦܘܠܚܢܐ ܒܕܐܘܐ ܓܓܠܐ ܐܘ ܒܕܐܘܐ ܫܒܘܩ ܐܡܪܚ حقل ܐܘ ܫܒܘܩ ܐܡܪܚ ܒܡܠܘܐܐ ܕܡܗܝܪܬܐ ܝܢ ܣܢܕܬܐ ܕܐܬܬܐ، المرأة، ܣܢܕܬܐ ܕܢܫ̈ܐ ܓܘ ܟܠܗ ܗܘܦܪܟܝܐ ܕعراق ܒܝܗ أكيد. ܐܘܐ ܡܢܕܝ ܝܠܗ ܚܕ ܡܠܘܐܐ ܐܢܢܩܝܐ، موضوع مهم ܡܐܟ ܕܝܕܥܚ. ܩܐ ܒܘܬ ܗܕܟܐ ܡܚܘܒܚ ܕܝܕܥܚ ܡܢܟܝ ܒܘܫ ܙܘܕܐ ܡܘ ܝܠܗ ܐܢܝ ܡܫܩܠ̈ܐ ܝܢ مراحل ܕܡܗܝܪܝ ܒܡܥܒܪܬܐ ܕܢܫ̈ܐ ܐܘ ܢܩܒ̈ܐ ܟܠܗ ܒܟܠܗ ܓܓܠܐ ܕܚܝܘܬܐ ܐܘ ܒܟܠܗ مجالات الحياة. ܕܘܙܘܬܐ ܐܝܬ ܪܒܐ ܡܢܕܝܢ̈ܐ ܒܥܝܐ ܠܗ، لكن ܐܢ ܡܫܪܚ ܡܢ ܡܢܕܝ أساسي، أكيد ܝܠܗ ܝܘܠܦܢܐ، تعليم. ܐܘ أساسي ܝܠܗ ܬܐ ܐܝ خطوة، ܬܐ ܐܝ ܒܟܬܐ ܕܗܘܐ ܠܗ ܕܘܟܐ ܓܘ مجتمع، ܕܗܘܐ ܠܗ ܩܠܐ ܘܬܢܝ ܠܫܡܐ، ܕܚܙܝܐ ܚܕ ܕܘܟܐ ܟܠܝ مستقبلي ܠܗ، ܟܠܝ ܝܗܒܝ ܠܗ ܕܘܟܐ ܘܝܗܒܝ ܠܗ دور ܕܝܗ. ܦܐ، يعني، أول أساس ܒܕܚ ܡܢܗ ܗܘ تعليم ܝܠܗ. يعني، ومشكلة ܐܚܢܝ ܓܘ ܐܬܪܐ ܕܝܢ ܐܝܬܠܢ ܪܒܐ ܪܒܐ تحديات ܓܘܪ̈ܐ ܝܠܗ بالنسبة لموضوع. يعني، ܒܕܚ ܡܢ أول ܡܢܕܝ، يعني، ܡܢ ܝܗܒܢܚ بعض الإحصائيات ܕܝܠܗ منظمات ܕUN أكثر شي، ܓܘ ܟܠܗ تقارير ܕܝܢ ܚܙܘܬܢ ܝܠܗ. يعني، ܐܝܬܠܢ ܡܢ ܕܐܗܐ موضوع التعليم بحد ذاته فوق 3 ملايين، يعني، اللي هما ܠܝܬܠܗܝ فرصة ܐܘ ܐܝܬܠܗܝ شويق ܠܩܪܝܢܐ. ܦܐ، ومن النسبة الأكبر ܡܢ ܕܐܗܐ عدد طبعا ܒܢܬ̈ܐ ܝܠܗܝ ܘܒܟܬܐ. فتخيلي الوضع. أكيد، يعني، ܚܙܝܬ ܐܕܝܘܡ ܝܘܡܐ ܝܠܗ مجالات ܦܬܝܚܐ ܩܡ ܒܢܬ̈ܐ ܩܕ، يعني، ܦܝܫܝ ܡܘܥܒܪܐ ܚܕܐ ܓܗܐ ܐܚܪܬܐ ܠܡܠܘܦܐ ܡܩܪܝܬܐ، ܐܘܦܢ ܥܒܪܗ ܥܕܢܐ ܐܠܝܗܝ؟ الموضوع نسبي ܝܠܗ. الموضوع نسبي ܝܠܗ. يعني، ܐܢ ܐܝܟ ܥܒܕܚ مقارنة ܗܕܝܐ ܡܢ ܫܢ̈ܐ ܩܘܪܒܐ ܕܙܠܗܝ، فأكيد ܐܕܝܘܡ ܝܘܡܐ ܐܝܬܠܗ ܪܒܐ ܒܘܫ فرصة إنه ܝܠܦܐ، إنه ܡܟܢܐ ܓܢܗ وإنه ܒܢܝܐ مهارات ܕܟܠܝܐ. حتى ܘܐܢ ܕܝܠܗ ܥܕܢܐ ܒܛܐ. ܐܕܝܘܡ ܒܘܫ ܡܢ ܐܝ ܝܘܡܐ ܐܚܪܢܐ ܐܝܬܠܗ ܐܗܐ فرصة. زين ܪܒܝܬܐ، ܒܥܝܚ ܝܕܥܚ ܐܬܢ ܗܡܙܡ ܠܟܝ ܠتعليم ܘܗܠ ܐܘܢ تعليم ܩܐ ܢܫ̈ܐ ܐܘܢ، يعني، ܥܒܕ ܠܢ ܚܕ استقلالية ܩܬܗ ܓܘ اقتصادي، ܓܘ اجتماعية؟ يعني، ܪܒܐ مهم ܝܠܗ. ܪܒܐ ܪܒܐ مهم ܝܠܗ. يعني، ܟܡܐ ܕܐܡܪܢܘܟ ܡܢ ܕܐܗܐ ناحية، ܟܡܐ ܝܠܗ. ܐܚܢܝ ܐܝ ܒܢܝܢܐ ܥܕܢܐ ܕܝܚ ܒܢܚ ܠܗ، ܒܬ ܡܬܝ ܒܕܚ، ܟܐ ܒܕܚ ܒܬ أساس ܕܝܗ. صح. فالتعليم ܗܘ أساس ܝܠܗ ܬܐ ܒܟܬܐ ܘܒܢܬܐ ܬܕ ܟܠܝ ܒܢܝ ܘܬܕ ܟܠܝ ܡܛܝ ܬܕ ܟܠܝ، ܗܘܐ ܠܗܝ إمكانية أو فرصة إنه ܗܘܐ ܠܗܝ ܚܕ مهارة. لأنه أساس ܕأي ܡܢܕܝ، أي استقلالية ܓܘ ܚܝܘܗ هي يا إما معرفة لا يا إما مهارة أو الاثنين مع بعض يعني. ܪܒܐ ܨܦܝܝ. ܐܬܝ ܡܘܕܟܪܚ ܒܣ، ܝܥܢܝ أساس ܕܡܠܦܬܐ ܝܠܗ أكيد تعليم. ܐܝܢܐ ܫܒܘܩ ܐܡܪܚ ܐܝܡܐ ܒܘܫ ܙܘܕܐ ܐܝܬܠܗ تأثير ܥܠ ܒܢܬ̈ܐ ܘܢܫ̈ܐ، ܝܥܢܝ ܫܒܘܩ ܡܫܪܚ ܡܢ ܒܝܬܐ. ܟܡܐ ܝܠܗ مهم دور ܕܐܢܫ̈ܐ ܕܒܝܬܐ ܒܡܗܝܪܬܐ ܕܒܢܬ̈ܐ ܐܘ ܢܫ̈ܐ، ܫܒܘܩ ܐܡܪܚ ܐܦ ܐܢܝ ܕܥܒܪܗ ܥܕܢܐ ܐܠܝܗܝ ܩܕ ܥܒܪܝ ܓܘ ܝܘܠܦܢܐ، ܟܡܐ ܝܠܗ مهم دور ܕܐܢܫ̈ܐ ܕܒܝܬܐ ܓܘ ܕܐܘܐ ܡܢܕܝ؟ ܪܒܐ ܪܒܐ ܐܝܬܠܗ تأثير، عائلة ܘبيئة، ܐܢܝ البيئة المناسبة اللي المفروض يعني ܗܘ تهيئة مناسبة ܓܘ ܬܕ ܟܠܝܐ ܒܟܬܐ ܐܘ ܒܪܬܐ ܝܠܝܦܐ. ܒܣ ܡܘܕܝ ܐܡܪܢ، يعني ܐܢܐ ܚܠܬ ܐܡܪܢ ܚܕ نقطة ܐܚܪܬܐ مهمة، يعني لازم ܟܒܟܬܐ ܐܘ ܒܪܬܐ ܕܝܢܝ ܓܘ ܪܒܐ ܥܕܢܐ ܠܐ ܗܘܐ ܠܗ ܗܘ بيئة ܐܘ بيئة ܕܗܘ ܗܕܟ داعم، ܕܗܘ ܗܕܟ ܣܢܕܢܐ ܛܠܗܘ إنه ܬܕ ܙܐ ܝܠܝܦܐ ܘܬܕ ܙܐ ܩܪܝܐ. ܐܝܬ ܪܒܐ ܥܕܢܐ لازم ܐܝ ܒܓܢܗ ܫܩܠܐ ܠܗ ܗܘ، يعني ܗܘ أساس ܘܗܘ مسؤولية إنه ܐܝ دفعة ܒܬ موضوع. ܐܗܐ ܡܢܕܝ ܪܒܐ، يعني ܟܐ ܚܙܚ ܠܗ، لكن ܟܡܝ ܠܗ ܗܡܝܢܐ. ܦܣܢܝܩܐ ܝܘܚ ܒܪܬܐ ܘܒܟܬܐ ܦܗܡܢܝ إنه ܐܝ ܟܠܝܐ، ܐܢ ܕܪܝܐ ܠܗ ܓܘ ܪܫܗ ܘܕܪܝܐ ܠܗ ܓܘ ܡܘܚܗ ܐܝ ܟܠܝܐ. ܘأهم ܡܢܕܝ ܓܘ ܚܝܘܗ ܘܕܥܒܕܐ ܠܗ مهما ܕܗܘܐ، هو إنه لازم ܗܘܐ ܠܗ استقلال ܕܝܗ، ܘܐܗܐ استقلال ܕܝܗ ܠܐ ܝܥܢܝ ܐܢ ܠܐ ܝܠܝܦܐ، ܐܢ ܠܐ ܗܘܐ ܠܗ ܚܕ مهارة ܐܘ خد علم معين. ولاحظ ܥܕܢܐ ܕܝܢ ܗܕܟܐ ܗܡܙܘܡܐ ܐܢܐ ܠܐ ܝܢ أكودة إنه ܗܘܝܐ شهادة. يعني مو دائماً ܡܢܕܝ مرتبط ܝܠܗ بالشهادة. لكن ܐܝܬ ܣܢܝܩܬܐ شهادة ܒܣ وسيلة ܝܠܗ ܬܕ ܐܢܫܐ ܡܛܐ ܠܚܕ علم معين، خد معرفة معينة، ܘܚܕ مهارة. يعني مهارة، لأنه ܐܢܐ ܝܠܗ أساس ܕإنه ܒܪܢܫܐ ܗܘܐ ܠܗ ܕܘܟܐ، ܗܘܐ ܠܗ ܦܘܠܚܢܐ، ܗܘܐ ܠܗ استقلالية ܓܢܗ ܓܘ إنه ܟܠܝܢܝ اقتصادياً، يعني داعم ܓܢܗ ܒܓܢܗ من دون ܡܬܘ معتمد. وبالعكس، يعني هو ܗܘܐ ܗܘܝ ܒܗܠܐ ܬܕ ܚܕܪ̈ܘܢܗ. ܦܒܟܬܐ ܐܝܬܠܗ فرصة، لكن لازم ܕܝܢܝ، مرات لازم ܒܓܢܗ ܘܬܪܨܐ ܠܗ فرصة. ܠܐ ܝܠܗ دائماً متاحة، خاصة يعني ܐܝܬܠܢ ܕܘܟܢ̈ܐ ܓܘ ܕܐܗܐ ܐܬܪܐ ܪܒܐ صعب ܝܠܗܝ ثقافياً، يعني كعادات، كتقاليد، ܪܒܐ صعب ܝܠܗܝ ܘܠܐ ܝܗܒܝ ܗܘ ܐܘܪܚܐ، لكن في نفس الوقت ܟܐ ܚܙܚ ܪܒܐ قصص ܕܝܡܪܝ ܠܗ قصص نجاح، ܕܐܟܝ ܝܠܗ يعني ܠܒܪܬܐ ܐܘ ܒܟܬܐ ܐܘ ܠܦܠܛܐ ܘܐܝܬ مقاومة ܕܐܢ عادات ܘܐܢ تقاليد ܘحتى ܗܘ عائلة ܠܐ ܝܠܗ ܥܒܕܬ ܠܗ ܗܘ ܣܢܕܐ ܘܠܐ ܝܠܗ ܗܠܬ ܠܗ ܗܘ فرصة، لكن مع ذلك ܗܘܠܗ ܙܠܬܐ ܘܩܪܝܬܐ ܘܫܩܠܬܐ شهادة ܘܦܠܚܬܐ ܘܡܟܡܬܐ ܐܝܠܐ ܘحتى أثرܬܐ ܘܗܘܐ ܠܗ ܚܕ دور جداً بناء ܓܘ ܚܕܪ̈ܘܢܗ. أكيد، يعني ܐܘ ܡܢܕܝ ܡܐܟ ܕܝܕܥܚ إنه لازم ܗܘܐ ܚܕ توعية ܐܦ ܩܐ ܐܢܝ، ܫܒܘܩ ܐܡܪܚ، ܐܢܝ أسر ܕܗܘܝ ܒܘܫ ܙܘܕܐ، ܫܒܘܩ ܐܡܪܚ، ܕܒܝܪܐ ܠܒܢܬܝܗܝ، يعني ܫܒܝܩܐ ܓܘ ܒܝܬܐ، ܒܠܟܐ ܒܣ ܫܒܩܝ ܠܗܘܢ ܩܪܝ ܚܕ مرحلة ابتدائية ܫܒܘܩ ܐܡܪܚ، ܘܒܬܪ ܗܕܟ ܡܬܒܝ ܠܗ ܓܘ ܒܝܬܐ، ܐܡܪܝ ܠܗ يعني okay، ܐܚܬܘܢ بعد يعني ܦܪܩ ܠܗ. ܦܩܐ ܒܘܬ ܗܕܟܐ توعية ܩܐ ܕܐܢܝ أسر، ܩܐ ܕܐܢܝ أهالي ܪܒܐ ܝܠܗ مهم ܪܒܝܬܐ ܢܘܗܐ، ܘܡܕܟܪܚ إنه ܒܘܫ ܙܘܕܐ، يعني ܐܘ ܡܢܕܝ ܒܗܘܐ ܐܢܝ ܒܫܩܠܝ بعدين ܛܥܘܢܬܐ ܐܘ ثمار ܕܐܘܐ ܡܠܦܬܐ، يعني ܐܝܓܗ ܕܡܫܕܪܝ ܒܢܬܝܗܝ ܠܡܕܪܫܝܬܐ، ܐܝܓܗ ܕܐܙܠܝ ܘܡܫܩܠܝ، يعني ܡܛܝ ܚܕ مرحلة ܘܫܩܠܝ ܚܕ شهادة، ܐܢܝ ܒܫܩܠܝ ܚܪܬܐ ܛܥܘܢܬܐ ܕܐܘܐ ܡܢܕܝ. يعني ܡܘܕܝ ܝܠܗ رأيك ܒܗܘ موضوع؟ ܥܙܝܙܬܝ، ܐܢܐ ܓܘ بداية ܟܡ ܬܚܪܢ ܚܕ إحصائية. يعني ܐܝܬܠܢ ܓܘ عراق إحصائيات ܕUN ܝܠܗ ܦܠܛܐ إنه فوق 3,200,000 ܐܝܬܠܢ ܕܝܠܗ ܒܫܒܩܐ ܠܩܪܝܢܐ. 1,900,000 ܡܢܗܢ ܐܢܝ ܝܠܗ ܕܫܒܩܝ ܠܗ مدرسة، في مرحلة الابتدائية. ܘܐܝܬܠܟܝ البقية ܗܘܠܗ ܒܚܠܨܐ ܠܗ قبل عمر ال18، ܗܘܠܗ ܦܠܛܐ ܘܒܫܒܩܐ ܠܗ ܩܪܝܢܐ. ܝܥܢܝ ܪܒܐ ܡܢܕܝܢ̈ܐ، عوامل ܐܝܬܢܝ ܪܒܐ ܕܝܠܗ أثورة ܐܠܐ ܡܢܕܝ. لكن في نفس الوقت، ܐܗܐ ܡܢܕܝ ܠܐ ܝܠܗ ܒܣ جهد، ܕܐܟܝ ܕܐܡܪܚ، ܝܥܢܝ، ܠܐ ܝܠܗ شخصي. ܐܚܢܝ ܗܡܙܡ ܠܢ إنه ܒܟܬܐ ܐܘ ܒܪܬܐ لازم ܓܢܗ ܦܠܚܐ ܠܓܢܗ ܘلازم ܗܘܕܐ مجابهة الظروف، لكن في نفس الوقت ܐܚܢܝ ܐܝܬܠܢ مسؤولية مجتمع كامل. ܐܗܐ ܡܢܕܝ ܣܢܝܩܐ ܝܘܚ ܪܒܐ ܐܠܗ ܒتوعية. الظروف ܕܐܚܪܝܬ، ܫܢ̈ܐ ܐܚܪܝܬ ܕܝܠܗ ܡܪܪܐ ܒܝܗܢ ܓܘ ܕܐܗܐ ܐܬܪܐ، ܝܥܢܝ ܕܝܠܗ ܒܪܝܐ، ܪܒܐ ܝܠܗ أثر إنه ܠܒܪܝܐ تراجع. ܝܥܢܝ ܐܚܢܝ ܐܢ ܐܝܚ ܓܘ تاريخ ܕܫܢ̈ܐ السبعينات، الثمانينات، نسبة أمية ܪܒܐ ܦܝܫܬܐ ܟܐ. ܗܕܝܐ ܐܚܢܝ ܝܘܚ ܒܚܙܝܐ ܠܗ ܗܘܠܗ ܣܩܛܐ ܪܒܐ. فمعناته ܐܝܬ نوع من التردي. وطبعاً ܐܚܢܝ ܥܕܢܐ ܕܒܕܚ ܦܠܚܚ ܠܐ ܡܢܕܝ، ܡܕܐ ܟܐ ܦܠܚܚ ܒܝܗ، ܐܢ ܠܐ أولاً ܫܪܚ بالتوعية. توعية ܪܒܐ ܪܒܐ مهم ܝܠܗ. لأنه ܡܢܕܝ ܕܒܪܐ ܠܗ ܓܘ ܕܐܢ ܫܢ̈ܐ ܐܚܪ̈ܝܐ ܓܘ ܕܐܗܐ ܐܬܪܐ، إنه ܥܒܪܗ غير أمور، ܥܒܕ ܠܗ ܚܕ توعية سيئة. ܝܥܢܝ بدل ܒܪ توعية إيجابية ܘܒܪ بناء ܘܒܢܝܢܐ وتقدم، ܦܝܫ ܠܗ بالعكس. فܐܚܢܝ ܣܢܝܩܐ ܝܘܚ إنه بنفس الدرجة ܟܐ ܦܠܚܚ على نفس الاتجاه، لكن بشكل معاكس، اللي هو التوعية بخصوص أهمية إعطاء الدور الصحيح والصحي. ܝܥܢܝ ܐܢܐ ܕܐܟܝ ܕܝܘܢ ܒܐܡܪܐ، لازم ܗܘܐ صحي وصحيح ܬܐ ܒܟܬܐ ܘܬܐ ܒܪܬܐ ܓܘ مجتمع. زين، ܪܒܝܬܐ، ܕܐܟܝ ܡܛܝܬܘܢ بتوعية، ܕܐܟܝ ܡܡܛܝܬܘܢ ܠܗ توعية، ܝܥܢܝ كوجهة نظر ܕܝܟܝ والبقية؟ ܝܥܢܝ يمكن توعية ܓܪܓ ܗܘܝܐ ܡܢ، ܕܐܟܝ ܐܡܪܚ، ܡܢ أساس، حتى ܡܨܝܬܘܢ ܒܢܝܬܘܢ ܡܢܕܝ ܕܘܙ. ܒܣܝܡܐ ܪܒܐ ܠܐ ܒܘܩܪܐ، لأنه ܐܗܐ، ܐܟܐ ܗܘܠܗ ܐܝܬܠܢ أكثر من واحد ܐܝܬ ܠܗ دور ܓܘ ܕܐܗܐ موضوع. للأسف ܒܬ ܐܡܪܢ إنه ܓܘ ܕܐܗܐ فترة ܐܚܪܝܐ ܐܢ ܕܝܠܗ ܒܥܒܕܐ ܐܘ ܒܫܩܠܐ الدور الصحيح الوحيد، ܐܢܐ ܒܬ ܐܡܪܢ برأيي ܝܥܢܝ، منظمات إنسانية ܝܠܗ. ܐܢܝ ܗܘܐ ܠܗ ܦܠܚܐ ܒܫܟܠܐ ܪܒܐ ܓܘܪܐ، خاصة ܓܘ ܕܐܢ ܕܘܟܢ̈ܐ ܕܝܠܗ ܪܚܩܐ ܡܢ ܒܓܪܐ، ܕܝܠܗ ܡܐܘܐ ܘܕܝܠܗ أجزاء تابعة ܠܡܐܘܐ. فبس بالفترة الأخيرة الدور الأكبر ܐܢܝ ܝܗܘܐ منظمات إنسانية. لكن هل ܐܗܐ دور ܒܣ دور ܕܝܗܢ ܝܠܗ؟ أكيد لا. أكيد لا. ܝܥܢܝ ܐܗܐ دور أساسي الدولة ككل. ܐܗܐ دور ܕحكومة بالدرجة الأولى. بعدين ܐܝܬܠܢ دور آخر اللي هو الإعلام. ܝܥܢܝ الإعلام صراحة دائما وأبدا كان هو ܗܘ ܝܥܒܕ ܗܘܐ ܠܗ التأثير ܕܓܘܪܐ ܓܘ مجتمع ولا زال. ܝܥܢܝ ܓܘ ܕܐܗܐ ܝܘܡܐ ܐܚܢܝ إعلام ܗܘܠ ܫܩܝܠܐ ܪܒܐ forms ܕܐܟܝ ܕܐܡܪܚ ܠܗ، وأكثرها تأثيرا ܕܐܟܝ ܕܝܚ social media. زين، ܟܡܐ ܝܘܚ ܒܫܡܥܐ ܓܘ ܕܐܗܐ social media ܕܝܠܗ أكثر شي مؤثر ܓܘ مجتمع، ܗܘܠܗ ܒܥܒܕܐ توعية ܠܐ ܡܢܕܝ. ܝܥܢܝ ܚܫܒܢ ܪܒܐ ܟܡܝ ܝܠܗ. ܐܢܐ ܡܢ ܗܕܟ ܐܕܝܘܡ ܪܒܐ ܦܨܚ ܠܝ إنه ܐܝܬܢ ܦܘܬܚ ܠܘܟܘܢ ܓܘ منصة ܕܝܟܘܢ ܒܣ ܕܐܗܐ موضوع، لأنه ܪܒܐ مهم ܝܠܗ ܘܪܒܐ ܣܢܝܩܐ ܝܘܚ وآثار ܕܝܗ فادح ܝܠܗ. ܝܥܢܝ ܐܚܢܝ already ܚܙܐ ܠܢ ܡܘܕܝ ܒܪܐ ܠܗ ܓܘ ܕܐܢ ܫܪ̈ܐ ܐܚܪ̈ܝܐ ܘܡܘܕܝ ܝܗܘܐ نتائج ܕܝܗܢ. على فكرة، الدراسات، خاصة ܕبناء السلام، ܡܒܝܢܝ إنه المؤثر أو العامل أو الشخص اللي كان ممكن يمنع هكذا أمور من إنه ܒܢܝܐ ܘܡܛܝܐ لدرجة إنه شباب ܦܠܛ ܠܗ ܘܦܝܫ ܠܗ مسلحين ܘܦܝܫ ܠܗ منضمو إلى جهات ܠܐ ܨܦܝܝ، ܡܢܝ ܝܗܘܐ؟ ܒܟܬܐ ܗܘܐ، ܒܟܬܐ ܕܒܝܐ، ܝܡܐ ܕܒܝܐ. ܝܥܢܝ تخيلي ܓܘ مناطق خاصة مثلا ܓܘ أنبار، ܫܡܥ ܠܢ تقارير ܒܐܡܪܐ ܐܢܝ ܕܝܗܘܐ دفيع ܐܠܝܗܝ ܕܐܙܠܝ منضمي ܠܗܕܟܐ جهات مسلحة ܘܠܐ ܨܦܝܝ، ܡܢܝ ܝܗܘܐ؟ ܝܡܐ ܕܒܝܐ ܗܘܐ. ܕܡܘ؟ لأنه ܠܝܬ ܠܗ ܠܚܡܐ ܕܐܟܠܝ ܗܘܐ، اقتصادياً ܠܐ ܝܗܘܐ ܨܦܝܝ. ܦܟܡ ܕܦܥܝ ܠܗ ܒܢܘܢ̈ܗ إنه ܐܙܠܝ ܦܠܚܝ، حتى ܘܐܢ ܕܝܠܗ ܗܘ ܦܠܚܐ ܠܐ ܨܦܝܝ. حتى ܘܐܢ ܕܝܠܗ ܗܘ ܦܠܚܐ معناته إنه ܐܝܢܝ ܠܩܛܠܐ. ܝܥܢܝ ܚܘܪ التردي ܐܝܟܐ ܝܠܗ ܡܛܝܐ، فالموضوع ܠܐ ܝܠܗ ܒܣ مثلاً ܚܕ ܐܢܫܐ ܘܬܪܝ أو ܚܕ جهة معينة. ܐܗܐ لازم تكاتف جهود كاملة للدولة. حكومة ܒܓܢܗ وككل لازم ܒܕܝ ܐܗܐ ܡܢܕܝ ܦܠܚܐ ܐܠܗ. أي نعم، ܐܘܠܐ ܒܕܝܬܐ، الحكومة الحالية. Okay، ܪܒܝܬܐ ܢܘܗܐ، ܝܥܢܝ ܐܢܬܝ ܟܡܕܪܫܢܬܐ ܬܒܝܠܝܬܐ أو مدربة دولية، ܕܐܟܝ ܗܘܐ تواصل ܕܝܟܝ ܡܢ ܡܨܥܬ ܕܝܘܕܥܐ، ܡܢ وسائل الإعلام، إن بصورة مباشرة أو غير مباشرة، ܡܘܕܝ، ܝܥܢܝ ܦܘܠܚܢܐ ܕܝܟܝ ܒܕܐܘܐ ܡܢܕܝ ܩܕ ܡܛܝܬ الإعلام ܒܘܫ ܙܘܕܐ، ܡܡܛܝܬ ܟܠܗ ܦܘܠܚܢܐ ܕܝܟܝ أو برامج ܕܥܒܕܬ ܠܗ؟ ܒܣܡܬܐ ܠܗ ܒܘܩܪܐ، صراحة ܟܐܡ ܝܠܗ. ܝܥܢܝ ܐܢܐ ܐܡܪܢܟܝ ܟܐܡ ܝܠܗ ܐܗܐ ܡܢܕܝ. ܐܚܢܝ مثلاً ܥܕܢܐ ܕܝܘܚ ܦܠܚܐ ܓܘ خاصة منظمات، سواء دولية أو محلية، دائماً ܝܗܒܝ ܠܗ ܐܢܝ الميديا الخاصة بيهن. لكن تبقى الميديا الخاصة بيهن ܪܒܐ محدود ܝܠܗ. ܦܐ ܦܝܫܐ دور على الإعلام الموجود، ܕܐܚܘܘܟܘܢ، ܕغيره ܗܢ ܕܝܠܗ موجود ܓܘ ساحة. ܦܐܢܐ ܐܡܪܢܟܝ صراحة ܟܐܡ ܝܠܗ، ܐܢܐ ܝܗܒܠܢ جهدي إنه كمدربة، ܥܕܢܐ ܕܝܘܚ ܕܪܘܒܐ ܝܘܚ ركوز ܠܢ ܡܢܕܝܢ̈، ܒܣ أكيد ܥܕܢܐ ܕܝܘܚ ركوز ܠܢ ܡܢܕܝܢ̈ ܐܚܢܝ ܝܘܚ مأثورة ܠܚܕ حلقة محدودة ܕܝܘܚ ܡܢܗ مباشرة، ومع ܐܝ ܕܝܠܗ ܒܝܗܒܐ ܠܢ إشارة سواء على السوشيال ميديا ܕܝܗܢ أو الموقع الرسمي مثلاً للمنظمة، ܗܡ محدود ܝܠܗ. ܦܡܢܟ ܝܘܢ ܣܢܝܩܬܢ ܪܒܐ ܗܘܐ ܠܢ ܒܘܫ ܦܘܠܚܢܐ ܠܐܗܐ ܡܢܕܝ. بصراحة ܪܒܐ ܝܗܝ ܕܦܥܝ ܠܝ ܐܡܪܝ ܛܠܝ لازم ܗܘܐ ܠܟܝ مثلاً بودكاست خاص ܒܓܢܟܝ، لازم ܗܘܐ ܠܟܝ ميديا خاصة ܒܓܢܟܝ، ܬܕ ܗܡܙܡܬ ܡܢܗ، لكن ܐܢܐ ܐܡܪܢܟܝ ܠܐ ܝܠܗ ܚܕ ܡܢܕܝ ܣܢܗܝ. أولاً لأنه ܐܢܐ ܠܝܬ ܠܝ معرفة ܓܘ ܕܐܗܐ مجال مثلاً، ܦܣܢܝܩܐ ܝܘܚ الإعلام الصحيح الموجود، ܕܐܚܘܘܟܘܢ، ܬܕ ܗܘܝ ܡܢܢ ܐܘ ܦܬܚܝ ܐܘܪܚܐ ܬܐ ܗܕܟܐ مواضيع ܕܝܠܗ ܗܡܙܘܡܐ ܒܣ ܕܝܗܢ، ܘܗܘܐ ܠܗ ܕܘܟܐ ܘܥܕܢܐ خاصة ܓܢܗܢ بشكل مستمر ܬܕ ܗܘ وتوعية مناسبة ܕܝܠܗ ܥܒܕܐ. ܪܒܝܬܐ ܢܘܗܐ، ܐܡܪܚ، ܒܘܩܪܢ ܗܘ ܐܚܪܝܐ، ܒܥܝܚ رسالة وجهت ܠܗ ܩܐ ܟܠ ܢܫ̈ܐ ܕܝܢܐ ܒܫܡܥܐ ܩܬܟܝ ܠܫܫܬܐ ܕܝܢ ܒܚܝܠܐ ܕܐܠܗܐ. ܐܝܒܢ ܐܡܪܢ ܐܝܬ ܠܐ ܝܘܬ ܚܢܟܝ، ܐܝܬ ܠܐ ܝܘܬ ܟܝܡ، ܐܝܬ ܠܐ ܝܘܬ ܬܒܝܪܬܐ، ܚܝܘܬܐ ܥܕܢܐ ܕܝܗܘܐ ܡܢܕܝ صعب، دائماً ܝܚܝܪܢ ܐܢܐ ܐܠܗ وكأنه فرصة ܝܠܗ. معروف ܝܠܗ ܡܢܕܝ ܘܪܒܐ ܚܟܝܡܐ ܝܠܗ ܐܡܝܪܐ ܠܗ إنه ܓܘ ܟܠ قوة ܐܝܬ فرصة. ܐܘܠܐ ܟܠܝܬܐ ܫܢܫܐ ܕܐܟܝ ܚܝܪ ܐܠܗ، ܕܐܟܝ ܦܠܚ ܐܠܗ، ܕܐܟܝ ܗܘܐ ܠܗ ܒܐܘܪܘܗ ܒܓܢܒ. ܘܐܡܪܢܟ ܐܝܬ ܐܬܝܬܐ ܠܚܠܩܐ ܠܦܪܨܘܦܐ ܕܡܪܝܐ ܒܓܢܒ. ܒܪܘܝܟ ܐܘܠ ܗܝܘܐ ܓܘܟ ܨܘܪܐ ܕܓܢܒ. ܦܠܐ ܝܘܬ ܟܝܡ، ܠܐ ܝܘܬ ܚܕܟܝ، ܘܠܐ ܝܘܬ ܬܒܝܪܬܐ، ܐܝ ܟܠܝܬ. ܟܠܗ ܐܘܠܐ ܟܠܝܬܐ ܠܟܡܐ ܝܘܬ مستعدة إنه ܝܗܒܬ جهد ܕܝܟ، ܝܗܒܬ ܓܢܟ ܓܘ ܡܢܕܝ، ܬܕ ܟܠܝܬ ܦܠܚܬ ܘܟܠܝܬ ܡܛܝܬ ܘܟܠܝܬ ܗܘܐ ܠܟ ܕܘܟܐ ܕܓܢܟ ܘܟܠܝܬ ܗܘܝܬ مستقلة ܒܓܢܟ، ܘܐܝܬ بالعكس ܝܗܒܬ ܡܢ ܒܕܠ ܕܗܘܝܬ ܣܢܝܩܬܐ ܕܚܕ ܝܗܒܠ ܠܟ. ܝܥܢܝ أكيد ܗܘܝܬ ܒܣܡܬܐ ܪܒܐ ܥܠ ܕܐܝܐ رسالة ܕܩܡ ܝܗܒܬ ܠܗ، ܘܒܚܝܠܐ ܕܐܠܗܐ ܟܠܗ ܒܢܬ̈ܐ ܘܢܫ̈ܐ ܟܠܗ ܕܝܠܗ ܚܙܝܢ ܘܫܡܥܝܢ ܐܕܝܘܡ ܝܘܡܐ، أكيد ܫܡܥܝ ܠܗ ܐܗܐ رسالة ܕܝܟ ܒܣܡܬܐ ܩܐܠܝܗܝ أكيد ومشجعة ܝܠܗ ܫܒܘܩ ܐܡܪܚ ܩܐܠܝܗܝ، ܟܡܐ ܕܗܘܝܐ ܗܪ ܝܠܗ ܣܢܝܩܐ ܣܢܕܐ وتشجيع. أكيد ܐܚܢܝ ܚܕܝ ܠܢ ܒܕܐܗܐ ܬܦܩܬܐ ܡܢܟ، ܪܒܝܬܐ ܢܘܗܐ ܐܢܕܪܝܘܣ، ܡܠܚܬܐ ܘܡܕܪܫܢܬܐ ܬܒܝܠܝܬܐ، ܒܣܡܬܐ ܪܒܐ. ܒܣܡܬܐ ܪܒܐ ܪܒܝܬܐ ܢܘܗܐ، ܒܣܡܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ.